ສຸດໂທເຈົ້າກາບໄຫວ້ນອບນົບເໜືອເກສາ ບຸນກິນທານເຄີຍມີມາ ກະນຳຕາມຊູຍູ້ ຜູ້ໃດເຫັນບູຊາແລ້ວ ກະມີແຕ່ບຸນດີໜູນສົ່ງ ໃຈປະສົງປາດຖະໜາໄດ້ ລວຍລ້ຳແມ່ນສຸຄົນ ສາທຸໃນປັດຕະພີເດີ. ຫຼຽວເຫັນນາຄະລາດເຈົ້າຫຼິ້ນນ້ຳຢູ່ສອງໂຕ ເພິ່ນລະໂງ່ມາທາງທິດອີສານພີ້ ບອກໃຫ້ວ່າໃຫ້ລວຍລ້ຳ ການງານເລີດລົ້ນ ມີແຕ່ຄົນເອົາມາໃຫ້ ລວຍກວ່າໃຜ ມາກກວ່າໝູ່ນັ້ນນາ. ຍ້ອນວ່າບູຊາພໍ່ສຸດໂທເຈົ້າ ເພິ່ນກໍເລີຍໄດ້ໃຫ້ແຕ່ພອນວ່າ ສາທຸເດີ ຂໍໃຫ້ສົມພອນປາກ ຍໍໆຍິ່ງໆແດ່ນາ. ບໍ່ວ່າຜູ້ຍິງຫຼືວ່າຜູ້ຊາຍ ເພິ່ນໄດ້ມາກາບໄຫວ້ເຫັນແລ້ວ ກໍເລີຍສາທຸແລ້ວ ໃຫ້ລວຍໄດ້ທຸກໆຄົນເດີ 30 ລ້ານຫຼັ່ງໄຫຼມາເທມາ ໃຫ້ສົມຄວາມມຸ່ງມາດປາດຖະໜາ ສາທຸແດ່ເຖາະ. ນາຄະລາດເພື່ອມເຫັນແລ້ວ ມີສະເໜ່ ເປັນສະເໜ່ເມດຕາມະຫານິຍົມເດີ ອະນຸໂມທະນາ ໃຫ້ພອນວ່າ ສາທຸເດີ ສາທຸເດີ ໃຫ້ຍໍໆຍິ່ງໆ ຍິງຫຼືຊາຍບໍ່ມາ ເພິ່ນມາເຫັນແລ້ວ ໃຫ້ລວຍລ້ຳທຸກຄົນນັ້ນນາ ສາທຸພ້ອມເດີ. ສາທຸເດີ ສາທຸເດີ ຜູ້ຂ້າຂໍນ້ອມຫວາບກາບໄຫວ້ເທວະລາດອິນຕາ ຂໍໃຫ້ມາສະຖິດຢູ່ຫົວເກດເກົ້າຂ້ານ້ອຍແດ່ຖອນ ໃຫ້ມາແດ່ຖອນ ບຸນກຸສົນສ້າງເອົາມາໄວ້ຕັ້ງແຕ່ກ່ອນພຸ້ນນາ ສ້າງໄວ້ແລ້ວ ໃຫ້ເປັນພອນນຳຍູ້ຊູຜູ້ຂ້າໃຫ້ຮຸ່ງເຮືອງແດ່ຖອນເດີ. ສົມປາດຖະໜາໄດ້ມີໂຊກທຸກໆຢ່າງຫຼັ່ງໄຫຼເຂົ້າມາແດ່ຖອນເດີ. ສິ່ງດີໆໃຫ້ແລ່ນເຂົ້າມາຕ້ອນແລ່ນໂຮມເຂົ້າມາມື້ນີ້ລະ ຂໍອະນຸໂມທະນາເດີ. ສິ່ງດີໆ ສິ່ງສັກສິດ ເທບພະເຈົ້າ ເຫຼົ່າເທວະດາ ພູມມາ ອາລັກ ມະເຫສັກ ນາກຄຸດ ອີ່ຫຍັງກໍໄດ້ ສິ່ງດີໆນ້ອມມາໃຫ້ຂ້ານ້ອຍນີ້ ບໍ່ວ່າຊິຢູ່ທາງທິດຕາເວັນຕົກ ທິດເໜືອ ທິດໃຕ້ກໍຕາມ ຫຼືວ່າຂໍໃຫ້ມາສະຖິດຢູ່ຫົວເກດເກົ້າແດ່ຖອນ ສາທຸເດີ ໃຫ້ລວຍເດີ.